ሓይሳም ወሓይሳት መተቅብለት ተለፍዝዮን ኤረትርያ፣ ቃዝረት ሰላመትና ትከበቶ ዲብ እንብል፣ እግል ዮም ለዳለ አክባር እለ ሳዐት ለአቀርብ እግልኩም ስሌማን መሐመድ ሳዕድ አና። ከዘባ ዐበይ አርእሱ እግል አንብት። እብ መናሰበት አምዕል ሹሀዳ ወራታት ሸትል እግል ልግባእ ክምቱ ተሐበረ። ዲብ ግብለት ሱዳን መትነዛም ሸባባት ጀብሀት ሸዕብየት እግል ዲሞቅራጥየት ወዐዳለት ሰልፋይ ሙእተመሩ ሰርገለ። 11 መሀረጃን ኩልየት ትጃረት ወዕሉም እጅትማዕየት ዐዲ ቀየሕ እብ ነያረት ተመ። ዲብ ቅጣዕ ቃዛ እብ ሰበብ ህጁማት እስራኤል ዝያድ ኦሮት ሚልዮን ፈለስጢንይን ከም ትሸዕተረው ተሐበረ። ሃንጋሪ መትዛባይ ቤትሮል ወጠቢዐታይ ጋዝ ምን ሩስያ እብ ጨቅጥ ድወል ኦሮፓ ክም ኢተሐድጉ ሐበረት። ባንከት መርከዝየት ኦሮፓ ዲብ ርብሕ ሰሉፍ አንቀሶት ከም ወዴት ተሐበረ። ተፋሲል አክባር። በዐል መዝ ዕጨይ ወሐይዋናት ከደን እብ መናሰበት አምዕል ሹሀዳ ኤረትርያ ምን ዮም 10 እስክ ዮም 20 ጁን ለለአተላሌ ወራታት ሸትል ወአካረሮት መሽከፍ ወሓይዝ ለከምከማ በራምጅ እግል ልግባእ ስታት ፋግር ከም ሀለ ሐበራ። እብ አሳስ እሊ እዳራት ጀብሀት፣ ቅዋት ድፋዕ፣ አካናት ዕባደት፣ መአሰሳት፣ አንፋር ብዕዳም፣ ተናዚም ወምሽተረከት እትላ ለተሐበረተ ሳምን፣ ምን ናይ ሰከን አብያቶም እስክ እዳራት እትላ ዳላ አካናት ዲብ ካረሮት ወአዳለዮት ናይ ሸትል ሕፈር ወሸቲል ዕጨይ እግል ልሻርኮ፣ እዳራት ህዬ ፈዓልየቱ እግል ልታብዖ ለበዐል መዝ እትላ ነዳእያ ልእከት ተሐሰባ። ወራታት ሕፍዘት ማይ ወትርበት ሸቲል ወካሊእ ዶል ሸቲል፣ ረዘቆት ቀተሪት ድጌ ወወጠን፣ ከምሰልሁመ ዳፍዖት ሰሪት ዕጨይ ወቃባት ምንላ ሕኩመት እብ አውለውየት እንዴ ነዘመቱ ለአትሰርግሉ በራምጅ ዐማር ክምቱ ለሐበረት ልእከት፣ ፈዓልየት ለበራምጅ መሻረከት ናይ ኩሎም ጀሃት ለጠልብ ወልጽናሕ እግልዬ ለኢልትበህል ክምቱ እግል ልትዐወት ህዬ ኩሉ እብ ፈዛዐት ወመትሰባል እግል ልሻርክ ትፋና። በዐል መዝ ዕጨይ ወሐይዋናት ከደን ዲብ ደንጎባ እት ክል ሰነት ስታቲብ ለፈግር እግሉ፣ እሊ ለሸቢህ ወራታት ምንላ እግላ አምዕል እግል ነየሮት ለትገብእ መሻረከት እንዴ ሐልፋ፣ እግላ ቃልየት አምዕል ለለአስትህል እግል ልግባእ ፍገሪቱ እብ ወቅት ወአካን እግል ልትቀየስ ወልትጌመም፣ ከምሰልሁመ አተላላይ እግል ለህሌ እግሉ አትፋቀዳ። ዲብ ጀምሁርየት ግብለት ሱዳን መትነዛም ሸባባት ጀብሀት ሸዕብየት እግል ዲሞቅራጥየት ወዐዳለት ዲብ መዲነት ዋው ወአድዋራ፣ አና ጀብሀት ሸዕብየት አና እት ሐንቴላ ትብል ስቅራት እት ሄለል ጁን ሰልፋይ ሙእተመሩ ሰርገላ። ሰፊር ዮሐንስ ተክለሚካኤል እት ለአስመዐያ ከሊመት፣ ሸባባት አንፋር ራብዒት ጀብሀት ንዳል ሰውረት ኤረትርያ ለዐወታ ሩእየት ወመብዳእ ጀብሀት ሸዕብየት እንዴ ተዐንደቀው፣ ምስል እት ቀበት ዐድ ደማነት ሸዕቡ ወወጠኑ ጋብእ ለሀላ ሻብ ኦሮት ልብ እግል ዐውቴ በራምጅ መጋብሀት እብ ሕበር እግል ልክደሞ እንዴ አትፋቀዳ፣ ዐውቴላ ሙእተመር ተምና። መስኡል ቀድያት ሸዐብ ወጃልየት ዲብ ግብለት ሱዳን አሰይድ ረመዳን አሕመድዲን እብ ተረቱ፣ እት ካርጅ ለአነብር ሻብ ዲብ ተናዚም ወጠን እንዴ ትከምከመ፣ ዋይዲባት ወጻብኢት ዕድዋን ዲብ አፍሸሎት ወለናይ አማን ተምሳል ኤረትርያ ዲብ አትአመሮት ከድም ከም ጸንሐ እንዴ ሐበራ፣ ባቅዕ ዕምር፣ ምህነት ወመቅደረት እንዴ ወሰከ፣ እት መዐላ መንፈዐት ወጠን እግል ልውዐል መባደረቱ እግል ለአተርድ ተሐሰባ። ዲብ ደንጎባ ለሙእተመረት መመቅረሐይት ጀሀት እንዴ ሐረው፣ እብ ለተረዳ መትከምካም ወመትነዛም ዶሮም ዲብ በራምጅ ወጠን ከም ወቅሎ አከደው። 11 መህረጃን ኩልየት ትጃረት ወዕሉም እጅትማዕየት ዐዲ ቀየሕ እብ ነያረት ተማ። ተፋሲል እሊ ከበር ምን መንሱር ዑስማን ታብዑ። ትቀየሕ። ሸባባት እብ ዓዳት ወርያደት ሕውትነቶም ወእትሓዶም ለለአተርዶ እቡ መጃል እግል አጥፍሖት ለአመማ፣ 11ይ መህረጃን ኩልየት ተጃረት ወዕሉም እጅትማዕየት ዐዲ ቀይሕ፣ እት ዮም 1 ወእት ዮም 2 ጁን እብ ነያረት ተማ። ዲብለ እብ መዓወነት መሕበር ወጠን ሸባባት ወደረሰ ኤረትርያ አቅሊም ሳዋ ወውቁላት መአሰሳት ለትነዘማ ናይ ሖል መህረጃን፣ ብድራታት ዓዳት፣ ርያደት ወፈን፣ ዕፌ ሞደት ለበብስ፣ ማዕሉማት ዓማ፣ ዕፌ ስወር ወአላት፣ ሰሚናራት ወወራታት ብዕድ ለከምከመ ዐላ። ናይ መከለሲ ህግያ ለአስመዐ ዐሚድ ኩልየት ዶክቶር እስቲፋኖስ ሀይለማርያም፣ ፋዝዕ ወበቃዐት አምር ለተዐንደቀ ንዙም ሻብ፣ ዲብ መትቀዳም ተጠውር ዶር ምህም ክም ለአገዴ እንዴ ሐበረ፣ እትሊ መጃል እሊ ለገብእ ጅህድ እግል ልተረድ ወልትወሰዕ ክም ወጅብ አፍሀመ። መስኡል መመቅርሓይት ልጅነት መህረጃን ዶክተር አሚነ ተክላይ እብ ተረቱ፣ ለበርናምጅ ደረሳ እግለ እብ ነዘር ለደርሱ ድሩስ ምስል ፍዕል ለለአትቃሩኑ ወተጃርቦም ለለአተርዶ ዲቡ ምህም ክምቱ እንዴ ሐበረ፣ ምን ሰነት ዲብ ሰነት ዲብ ልትነየር ምጸቱ ሐዞቱ ወከብቴሁ ክምቱ አፍሀመ። ዲብ መሕበር ወጠን ሸባባት ወደረሰ ኤረትርያ መስኡለት አቅሊም ሳዋ ወውቁላት መአሰሳት ተዕሊም አሰይደ መንሱረ እስማዒል እብ ተረተ፣ እት ለመጽእ እብ ጽበጥ ወመሻረከት እንዴ ትረዘቀ እግል ልቅረብ ተሐሰበት። ዲብ ደንጎበ፣ እግል ዕዉታም ደረሰ እብ ፈርድ ጀዋእዝ ልትሀየብ እት ህለ፣ ቅስም ቃኑን ዲብ ኩሉ መጃላት ለሔሰት ናይ 11ይ መህረጃን ኩልየት ተጃረት ወዕሉም እጅትማዕየት ዐዲ ቀይሕ እንዴ ገብአት ተዐወተት። ነሐምደኪ መንሱር ዑስማን። ቦርድ ውዛራት መሕበር ወጠን አዋልድ አንሳት አቅሊም ምግብ እት ዮም 6 ጁን ዲብ ቃዐት መክተብ መርከዚ መሕበር ወጠን አዋልድ አንሳት ራብዓይ ሙእተመሩ ሰርገላ። መስኡለት ፈሬዕ መሕበር ወጠን አዋልድ አንሳት አቅሊም ምግብ አሰይደ አለም በላይ እትላ አስመዐታ ከሊመት፣ ሐዞት መትነዛም አዋልድ አንሳት እብ ዓመት እብ ምህነተን መአሰሳተን ህዬ እብ ፍንቱይ እንዴ ሸርሐት፣ ፋዛዐት መሻረከት እግል አድመኖት እብ ለትወቀላ እግል ልትከደም አትፋቀደት። ዲብላ ፈሬዕ መስኡለት ቅድያት ስያሰት ወተናዚም አሰይደ ሶሎሜ ገብረስላሴ ህዬ፣ ጌማም አንፋር ቦርድ እብ ደረጀት አቅሊም ሐቆላ ቀደመት፣ አስክ እላ ለአትቀደማ ወራታት ለልአትናይት ክምቱ እንዴ ሐበረት፣ እግላ ሔሰት ፍገሪት ዶር አንፋር እብ ዓመት ናይ መመቅረሐት ህዬ እብ ፍንቱይ እግል ልተረድ ትፋኔት። እግል መደት ሰቦዕ ሰነት እት ሽቅል ለጸንሐት ልጅነት ህዬ፣ እብ መጆብ ለዐለ አብካት ወመሓግዝ ተቅሪር ሐቆለ ቀደመት፣ ሕርያን ሐዲስ አንፋር ልጅነት ገብአ። ሙእተምረት እብ ጀህተን እትላ ትቀደመ ተቅሪር ህድግ ፋዬሕ ሐቆለ ወደያ፣ እትለ መጽእ ሰኔታት ለትከድም ስዕ ለአንፋራ ለጅነት ሐረያ። ረኢሰት መሕበር ወጠን አዋልድ አንሳት ኤሪትርያ ሰይዳ ተኸአ ተስፋ ሚካኤል እትላ ቀደመታ ናይ መከለሲ ከሊመት፣ ዲብ ደረጀት መስኡልየት ለሀለያ አዋልድ አንሳት ለሀለ እግለን መትሰባል እብላ ወቅል እግል ልክደመ ሐቆለ አትፋቀደት፣ ለተሐረየ አንፋር ለጅነት ዝያዳ መስኡልየት እንዴ ረፈዐያ እግል ልክደመ ተሐሰበት። ዲብ ደንጎባ እት ሽቅል ክስአት ለአጸንሐየ አንፋር ለጅነት ናይ ሐምዴ ውራቅ ተሀየበ። ደረሳ ኩልየት ትጃረት ወዕሉም እጅትማዕየት ወመድረሰት ካልአይት ደረጀት ዐዲ ቀየሕ፣ ከምሰልሁማ ዲብላ ምዴርየት ለሸቁ መደንይን ሸቃላ ሕኩመት፣ 637 ዐሺነት ደም ትበረዐው። እሊ ምን ዮም 27 ማዮ እስክ ሄለል ማዮ ለገብአ ተበሩዓት ደም፣ 389 ዐሺነት እብ ደረሳ ኩልየት ትጃረት ወዕሉም እጅትማዕየት፣ 193 ዐሺነት እብ ደረሳ ካልአይት ደረጀት መድረሰት ዐዲ ቀየሕ፣ 55 ዐሺነት ህዬ እብ መደንይን ሸቃላ ሕኩመት ቱ። እብላ ልትበደል ደም ለኢትትበደል አርወሐት እግል አንገፎት መትበረዖት ደም ዲብ ሙጅተማዕ ክም ዓዳት እግል ልስበቅ ክም ወጅብ ለሐበራ፣ ዲብ ወጠንያይ ባንከት ደም መስኡል ክደማት መትበረዖት ደም አሰይድ መሓሪ አብርሃም፣ ደም መትበረዖት እግል ዓፍየት መትበረዓይማ ምህም ሰበት ቱ፣ እብ ፍንቱይ እብ ሸባባት ደረሳ ወብዕዳም ጀሃት ሙጅተማዕ እግል ልትሰርገል ትፋና። መስኡል ሰብ ምራድ ኖስ መትበረዐት ደም ዲብ ምዴርየት ዐዲ ቀይሕ አሰይድ ኪሮስ ገብረማርያም እብ ጀህቱ፣ ዐደድ መትበረዖት ደም ዲብላ ትትሐዜ ደረጀት እግል ልብጻሕ፣ ዲብ ደረሳ ወሸባባት ለትወቀለ አትፋዝዖት እግል ልግባእ ከምቱ ሐበራ። ዲብ ምዴርየት ድባርዋ እብ መዓወነት ውዛረት ርዝቅ በሐር ወሐርስ ለአትነዘማ፣ ዲብ መናፍዕት ዓፍየት ወሸነኮት በጣጥስ ወከሸኖት በጣጥስ ጥዑም ወዓሳ ማይ ጥዑም ለአረከዘ ተእሂል፣ ምን ዮም 1 እስክ ዮም 5 ጁን ዲብ ገርገራ፣ እላባ፣ ዐዲ ረአሲ፣ ታኪታ፣ ዐድ ብዛጌ ወቃቅብዳ ተሄባ። ለዲብ ድዋራት ለዲብ ድዋራት ከዛናት ለህለያ ደገጊት ለአትነዘመ ተእሂል እብ መሕበር ለአትከምከመው አንፋር አብካት ፋይሕ እንዴ ከልቀ፣ ፍገሪት ለቡ ወቀይ እግል ሽቅየት ክም ሰደዮም ወኪል ርዝቅ በሐር አሰይድ ግርማይ ሰለሙን ሐበራ። ዲብላ ምዴርየት ዲብ 11 ዐባዪ ወነኣይሽ ከዛናት ክልኤ ጅንስ ዓሳ ማይ ጥዑም እንዴ ትፋራ፣ ዲብ ሓለት ሰኔት ክም ሀለ እንዴ ሐበረ ህዬ፣ ዲብ ከዛናት ምስላም፣ ብድሆ ወዋርሳይ እብ መሕበር እንዴ ትከምከመው፣ ዲብ ጀለቦት ወሽቅየት ዓሳታት ከድሞ ለሀለው ሸዐብ ፈዛዐቱ እንዴ ወቀላ መትነፈዐቱ እግል ለዐቤ ትፋና። ዲብ መክተብ ሐርስ ናይላ ምዴርየት መስኡለት ዐቦት መንበረት አሰይዳ ጽገሬዳ ተክለ ሃይማኖት እብ ጀህታ፣ መናፍዕት በጣጥስ ጥዑም ዲብ ዓፍየት እንዴ ሐበረት፣ እብ ለትፈናተ አግቡይ እንዴ ዳላ ጽበጥ ቅዛእ ዲብ አድመኖት ዶር ውቁል ክም ለአገዴ ሐበረት። ዲብ ደንጎባ መስኡል ፈሬዕ ርዝቅ በሐር አቅሊም ግብለት አሰይድ መኮነን ግርማይ ለተእሂል ለነስአው ለረክበው ድሩስ እትላ ወድዉ ጅህድ መታብዐት ወሰዳይት ክም ኢትትፈንቴ ምኖም አከዳ እግሎም። ከበር እስትሽሃድ። ገዲም ሙናድል አስግዶም አለም አሮን ኢስቡ እት ዮም 6 ጁን ዲብ 87 ሰነት ዕምሩ እብ ሕማም አስተሽሀዳ። ዲብ ወሬሕ ማርስ ሰነት 1975 ዲብ ቅዋት ሸዐብ ተሕሪር ኤሪትርያ ለአትሓበራ ሙናድል አስገዶም፣ እስክ አምዕል ሕርየት ዲብ ተናዚም ሕክምና እስክ መስኡል ጋንታ፣ ሐቆ ሕርየት ህዬ እስክ ሰነት 2008 ዲብ ውዛረት ዐድል ክም መሐሽማይ ቃኑን፣ ምን ሰነት 2008 እስክ አምዕል እስትሽሃዱ ህዬ ዲብ ኢንስቲትዩት ቴክኖሎጂ ኤሪትርያ ወኩልየት ዕሉም ማይ ነፍሒ ክም መስኡል ፈሬዕ እንዴ ትነዘመ፣ እግል ሸዐቡ ወወጠኑ እብ መትሰባል ለአከድመ ምሕርባይ ቱ። ዐደት ቀብር ሙናድል አስገዶም አለም ኢስቦ፣ ዲብ ዮም 7 ጁን አልዐስር ዲብ መቅበረት ሹሀዳ አስመራ ገብአት። ኩልየት ዕሉም ማይ ነፍሒ እብ እስትሽሃድ ገዲም ሙናድል አስገዶም አለም አሮን ለትሰመዐ ሐዘን መሪር እት ሸሬሕ፣ እግል ዓይለቱ፣ መልህያም ንዳሉ ወመሻቂቱ ኤማን ወሰብር ለህበኩም ትብል። ምተቅብለትነ ሐቆለ ሐጫር መተዓደይት ሙሲቀት ህዬ ዲብ አክባር ካርጅ እግል ንትዓደ። እስራኤል ዲብ ቅጣዕ ቃዛ እብ ሰበብ ለትወድዩ ለህሌት ሻምል ህጁማት ዝያድ ኦሮት ሚልዮን ፈለስጢንይን ምን ግብለታይ አጥራፍ ለቅጣዕ ከም ትሸዕተረው መነዘመት ምጅልስ ቅራን ሐበረት። እሊ በህለት ሰር ምን ስካን ቃዛ እት ቀበት ኦሮት ወሬሕ እግል ልጋዕዞ ቅሱባም ህለው። እሊ እት መደት ሐጫር ለጀራ መትሸዕታር ሕዲና ቀረቦት ራድኢት እንዴ ትወሰከ ዲቡ፣ ኢመስኩበት ስካን ዝያድ ክም ኬለመዩ መነዘመት ምጅልስ ቅራን ሐበረት። ለመነዘመት እብ ተውሳክ አንሳት ወአጀኒት ለአግዳ መሻክል ሐገሌብ ነብራ ወአሳስያይ ጠለባት ሕክምና እንዴ ገብአው እት አፍ ሞት ክም ህለው አፍሀመት። እብ ህጁማት እስራኤል ዝያድ 77 ምእተይት ምን ቅጣዕ ቃዛ ደሐን አብርያ እግል ልትአከድ ዲቡ ክም ኢልትቀደር መነዘመት ምጅልስ ቅራን ተሐብር። እሊ ክእና ዲብ እንቱ፣ ዲብ ሕዱድ እስራኤል ወልብናን ገብእ ለሀላ መትባዳል ለክፍ እትጃህ ብዕድ እንዴ ኢጸብጥ እግል ሀወኖቱ ለለአትሐዜ ምስዳር እግል ልትነሳእ መነዘመት ምጅልስ ቅራን ተሐሰበት። ምተቅብለትና አክባር ቀደም አትምም፣ አርእስ አክባር እግል ድገም እግልኩም። እብ መናሰበት አምዕል ሹሀዳ ወራታት ሸትል እግል ልግባእ ክምቱ ተሐበራ። ዲብ ግብለት ሱዳን መትነዛም ሸባባት ጀብህት ሸዕብየት እግል ዲሞቅራጥየት ወዐዳለት ሰልፋይ ሙእተመሩ ሰርገለ። 11 መሀረጃን ኩልየት ትጃረት ወዕሉም እጅትማዕየት ዐዲ ቀይሕ እብ ነያረት ተመ። ዲብ ቅጣዕ ቃዛ እብ ሰበብ ህጁማት እስራኤል ዝያድ ኦሮት ሚልዮን ፈለስጢኒን ከም ትሸዕተረው ተሐበረ። ሃንጋሪ መትዛባይ ቤትሮል ወጠቢዐታይ ጋዝ ምን ሩስያ እብ ጨቅጥ ድወል ኦሮባ ከም ኢተሐድጉ ሐበረት። ባንከት መርከዝየት ኦሮባ ዲብ ርብሕ ሰሉፍ አንቀሶት ክም ወዴት ተሐበረ። ከሓይሳም ወሓይሳት ምተቅብለትና አክባር ዲብለ ተማም፣ ስለተሌ በራምጃትና መታብዓት በኪደት ዲብ ንተምኔ ንሰራሕ ምንኩም።